ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ କରବେ। ତ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ତ ଇଟା ମୁଇଁ ବାହାରି ଯାଉଛେଁ କେନ୍ ଆଡ଼େ, ଦେଖିପାରୁଥିବେ। ଆଜି ଯାଉଛେଁ ଅମିତ୍ର ନାଁ ଲେଖେଇ। ଥମ୍ବନେଲ୍ ଦେଖିକି ତ ଆପଣମାନେ ଜାଣି ସାରିଥିବେ। ଆଜି ତାର୍ ନାଁ ଲେଖା, ଶିଶୁ ମନ୍ଦିର ଆଜି ନାଁ ଲେଖା ହଉଛେ ହରଭୁଆଁରେ। ଆଉ ମାନେ ଇଟା ହଉଛେ 3 କ୍ଲାସ୍, ପ୍ରଥମରୁ। ମାନେ ଅତି ଟିକେ ଛୁଟିଆ ହେଇଥିଲା କିନି, ସାନ ଛୁଆବେଳେ, ଯେହେତୁ ଶିଶୁ ମନ୍ଦିରଟା ଆମର ଦୁରିଆ ହଉଛେ, ପାଖାପାଖି ଆମର 10-12 କିଲୋମିଟର ପ୍ଲସ୍ ହେଇଯିବା। ମାନେ ହରଭଙ୍ଗାକୁ ତ ଆମର 10 କିଲୋମିଟର ଏମିତି ହବା, ସେନୁ ଫେର୍ ଆଡ଼େ 2-3 କିଲୋମିଟର ହେଇଯିବା, 2 କିଲୋମିଟର ହେଇଯିବା ଭଳିଆ ଲାଗୁଛେ ସେନକି ଶିଶୁ ମନ୍ଦିରକି। ତ ଟିକେ ଦୁରିଆ ହଉଛେ, ହେଥିଲାଗି ଛୁଆ ବେଲେ ନାଇଁ ଛାଡ଼ି। ଆର୍ ଛାଡ଼ବାର୍ ବି ରିଜିନ୍ ହଉଛେ, ନାଇଁ, ରିଜିନ୍ କାଣା କି ନାଇଁ ଛାଡ଼ବାର୍ ଲାଗି, ତ ଆମର୍ ଇନୁ କେହି ନାଇଁ ଯାଉଥିଲେ କିନି ଶିଶୁ ମନ୍ଦିର ବେଲେ, ସାଙ୍ଗସାଥି କେହି ନାଇଁ, ଆଉ ଏକଟିଆ ସେ ବୋଲିକି ହେଥିଲାଗି ବି ମୁଇଁ ନାଇଁ ଛାଡ଼ୁଥିଲି, ସତ କଥା କହେସିଁ। ଆର୍ ହେଥିଲାଗି ଆଉ ଇଟା ଆଜି ଆମ ଗାଁର ଜଣେ ଯେ ଗାଡ଼ି ଯେ ଚଲଉଛେ, ତାର୍ ପୁଅ ଇଟା ନାଁ ଲେଖେଇଲା। ଆଉ ସେ କହିଲା କି, ନାଇଁ, ପଢ଼େଇବୁ କାଁ ଅମିତ୍ କି ବୋଲିକି ବୋଇଲା, ସନମକୁ ଛାଡ଼ବି ମୁଇଁ ବୋଇଲା। ତ ହେଥିଲାଗି ଇଟା ଯାଉଛୁଁ। ଆର୍ ଆଜି ଆମ ଗାଁରେ ବି ଦଣ୍ଡ ଅଛନ୍, ଦେଖିପାରୁଥିବେ ଆପଣମାନେ। ଇଥିର୍ ପରେ କିନି ଦଣ୍ଡ ଭିଡ଼ିଓଟା ଯିବା, ଦଣ୍ଡ ଭିଡ଼ିଓ ପୋଷ୍ଟ କରବି। ଇଟା ଠିକ୍ ଆସିଲେ, ଆମେ ଆସିଲା ବେଳକୁ ବାଟରେ ଭେଟଲୁ, ଇ ସାଇଡ଼୍ରେ ଅଛନ୍ ରହିବାର୍ ଲାଗି। ତ ତାରପରେ ଏଇଟା ଆମେ କାଣା କାଣା ଯେ କଥା ହେଇ ଆମେ ହସି ହସି ଯାଉଛୁଁ। ଆଣିଥିଲି ସ୍କୁଲରୁ ଅମିତ୍ର ସାର୍ଟିଫିକେଟଟା, ମାନେ 3 କ୍ଲାସ୍ରଟା, ଇନେ ଯେନ୍ଟା ମାନେ ଲୋକାଲ୍ ସ୍କୁଲରେ ଯେନ୍ଟା ପଢୁଥିଲା, ଗଭର୍ନମେଣ୍ଟ ସ୍କୁଲରେ, ତ ସେନୁ ଆଣିଥିଲି ସାର୍ଟିଫିକେଟ। ରଖିଥିଲି, 2-3 ଦିନ ହେଇଗଲାନ, ତ ଆଡ଼ମିସନ୍ କରି ନାଇଥିଲି। ଆଉ ଏଟା ଆଡ଼ମିସନ୍ କରି ଯାଉଛୁ ଆମେ। ଆଜି ହଉଛେ ତାର ବାର୍ଥଡେ, ଜନ୍ମଦିନ। ଥମ୍ବନେଲ୍ ଦେଖିକି ତ ସବୁ ଜାଣିପାରୁଥିବେ ଆପଣମାନେ। ତ ବାର୍ଥଡେ ଭିଡ଼ିଓ ବି ଏଇଟା ଦଉଛେ, ବାର୍ଥଡେ ଲାଗି ତା କେକ୍ ଫେକ୍ ଧରିକି ଆସିବି ଏଖେ ମାଡ଼କେ ଆଡ଼ମିସନ୍ କରିକି ସବୁ। ତ ତା ଜନ୍ମଦିନରେ ତାର ନାଁ ଲେଖା ହଉଛେ ଶିଶୁ ମନ୍ଦିରରେ। ତାର ଦେଖ, ତାର ସଂଯୋଗ କେମିତି ଇଏ ହଉଛେ ଯେ। ଆଉ ଯାର୍ ସାଙ୍ଗରେ ଯାଉଛେଁ କିନି, ଇମାନେ ବି ଏକାସରେ ଜନ୍ମ ହେଲେ, ମାନେ ମାସକର ସାନ ବଡ଼। ସୋମବାର ଅମିତ ହେଲା, ତାର 4 ନମ୍ବର ସୋମବାର ଦିନ ତାଙ୍କର ପୁଅ ଜନ୍ମ ହେଲା ବୋଇଲେ ମାସକର ସାନ ବଡ଼, ଗୁଟେ କ୍ଲାସ୍ରେ ପଢ଼ୁଛନ୍ ଏମାନେ, ସାଙ୍ଗ ବି ହେସନ୍। ଆଉ ଇଟା କିନି ଜେରକ୍ସ କରୁଥିଲି ନା ଆମ ଡକୁମେଣ୍ଟ ପତ୍ର ଆଡ଼ମିସନ୍ କରବା ଲାଗି। ଆଉ ଇନେ ଚାଲ, ତପନ ଦୁକାନ ହରଭୁଆଁର ଇଟା, ଆସିଲେ ଇନୁ କେକ୍ ବି ଧରିକି ଯିବି ଫେରିଲା ବେଳକୁ। ତ ଏବେ ଆମେ ଆସିଗଲୁ ଅମିତର ଶିଶୁ ମନ୍ଦିରକୁ। ଆଉ ଏଇଟା ବୋଲେରୋ, ଆମ ଗାଁର ଜଣେ ଆଣିଛନ୍ ନୂଆ ବୋଲେରୋ ବିଚିତ୍ର ଘର। ତ ବିପ୍ର ଚଲଉଛେ ଗାଡ଼ି, ଦେଖିଲେ ଆପଣମାନେ ଆସିଲା ବେଳକୁ। ତ ଏଇଟା ହଉଛି ଆମର କଲେଜ, ଏନେ ମୁଇଁ ପଢ଼ୁଥିଲି। ଏଇଟା ହଉଛି କଲେଜ ରୋଡ଼ ପାଖାପାଖି, ଏଇଟା ଶିଶୁ ମନ୍ଦିର ଇନେ ଅଛେ। କଲେଜ ଏଇଟା ଆଗରେ ଅଛେ, ମୁଇଁ ଯାଇନଥିଲି କଲେଜ ଗେଟ୍ ଆଡ଼େ। ତ ଚାଲ। ଆଜି ଟିକେ ଚେହେରା ଅଛେ, କାହା ବାନ୍ତି ନାଇଁ ହେସି, ବାନ୍ତି ନାଇଁ ହେଇ ଗାଡ଼ିରେ, ନହେଲେ ତ ବାନ୍ତି ହେଇସି ପ୍ରାୟ ଟାଇମ୍ ସବୁବେଳେ, ଯେନ୍ ଆଡ଼େ ଗଲେ ବି। ତ ଚାଲ, ଦେଖ ଯେ। ଏଇଟା ହচ্ছে ଶିଶୁ ମନ୍ଦିର, ଆମେ ଧରେ ଅଛୁ। ଏଇଟା ହচ্ছে ଗେଟ୍ଟା, ଏପଟୁ ଆମେ ଗେଟ୍ରେ ଏଣ୍ଟ୍ରି କରିକି ଆସିଲୁଣ। ତାରପରେ ଏଇଟା ନାଁ ଲେଖେଇକି ଆସି ସାରିଲା ପରେ ସେ ଭିଡ଼ିଓ ଭିତରେ ଭିଡ଼ିଓ ମୁଇଁ କିଛି ବି କରିନାହିଁ। ଆଲାଉ ଥିବା ନାଇଁ ଥିବା, କାହିଁ ଲାଗି ଭିଡ଼ିଓ କରିବି। ଏଇଟା ଗୁରୁମା ମାନେ ବସିଥିଲେ, ଆମର ଗାଡ଼ିରେ ଆସିଲେ ସେମାନେ, ଆମର ଅଧାରୁ ଯେନ୍ ମାନେ ଯାଉଥିଲେ। ତ ଆଲାଉ ନାଇଁ ଭିଡ଼ିଓ କରବା ଲାଗି, ଆଲାଉ ଥିଲା କି ନାଇଁ ଥିଲା ଯେ ମୁଇଁ ପଚାରି ନାଇଁ, ଆର୍ ଭିଡ଼ିଓ ବି ନାଇଁ କରି କିଛି। ଆଉ ତାପରେ ତପନ ଦୁକାନରୁ ହେଟା ମୁଇଁ କେକ୍ ନେଇକି ଆସିଲି ଅମିତର ବାର୍ଥଡେ ଲାଗି। ହେତେ ବି ଧୁମଧାମରେ ମୁଇଁ ଏଥର ନାଇଁ କରି ବାର୍ଥଡେଟା, ଖାଲି କେକ୍ କାଟମା ବୋଲିକି ବୋଇଲା, କେକ୍ ନା ହେଲେ, ମାନେ କାନ୍ଦଲା ଯେ ଏଇଟା ମୁଇଁ କେକ୍ଟେ ହେଥିଲାଗି ଆନଲି। ଆଉ ଏଇଟା ସ୍କୁଲ ଛୁଟି ହେଲା ବେଳକୁ ବି, ଛୁଟି ହେଇ ସାରିଥିଲାନ, ତ ମାନେ ଆମର ଏରିଆର ଛୁଆମାନେ ଆସିଥିଲେନ, ଆମେ କହିଲୁ କି ନାଇଁ, ଆମର ଛୁଆ ଦୁଇଟାକୁ ଥାଉନ୍ତୁ, ଆମ ସହିତ ଆସିବେ। ତା ମାନେ ଟିକେ ଖୁସି ଲାଗ୍ବା ତାଙ୍କୁ ବି। ଆଉ ଏଇଟା ଦୁହି ଛୁଆ ତକ ଆସିଲେ ଆମ ସାଙ୍ଗରେ, ଦେଖିପାରୁଥିବେ। ଏନୁ ଆର୍ କିଛି ଆମର ଗାଁର ରାସ୍ତା ତ ଭିଡ଼ିଓ ଦେଖିକି ଆପଣମାନେ ଜାଣିଥିବେ କେତେ ଗୋଟେ କ୍ୟାମେରାଟା ହଲୁଛେ ଯେ। ତାରପରେ ଏଇଟା ଆମର ଗାଁ ଗାଁ ମୁଣ୍ଡରେ ପହଞ୍ଚି ଯାଇଥିଲୁନ। ଏଇଟା ପିଲାମାନେ କ୍ରିକେଟ ଖେଳୁଥିଲେ ଆମ ଗାଁ ମୁଣ୍ଡରେ। ଆଉ ଇନେ ଭିଡ଼ିଓ ଦେଖିପାରୁଥିବେ କେତେ କୁହୁରିଆ ଲାଗୁଛେ। ଏଇଟା ଆମର ନଦୀ ପାଖାପାଖି ଗାଁ ମୁଣ୍ଡରେ ମଣ୍ଡପ ଠାନେ ଗାଡ଼ିଟା ଓହ୍ଲେଇନୁ। ଇନେ ନ ତାଙ୍କ ଗାଡ଼ି ରହୁଛେ। ଆଉ ଆଜି ପୁରା ଛୁଟିଆ ଭିଡିଓଟେ ଦେଖଉଛେଁ ଆପଣମାନଙ୍କୁ, ଦେଉଛେଁ। ଆଉ ମାନେ ଇଥିରେ ଭିଡିଓରେ ସେ ଦଣ୍ଡ ଭିଡିଓ ମିଶେଇ ଦେଲେ ଭଲ୍ ନାଇଁ ହୁଏ, ତ ଦଣ୍ଡ ଭିଡିଓ ଅଛେ, ୟାର ପରେ ଯିବା, ଚେଷ୍ଟା କରବି। ତାପରେ ଏଇନେ ଯେନ୍ ଶାଢ଼ୀଟା ମୁଇଁ ପିନ୍ଧିଛେଁ ବି, ଇ ଶାଢ଼ୀଟା ନମି ଦେଖି ଯାଇଥିଲି। ନମିର ଭିଡିଓ ବି ଅଛେ ତାଲି, ନୁହେଁ ଦେବାର୍ ତାଲି। ମୁଇଁ କେତେ କଦରି ଯେ ଭାବ, କଦରି କିନା ନାଇଁ ଦଉଥାଇ, ଏଡିଟିଂ କରବାର୍ ନାଇଁ। କାଣା କହେବି ଆର୍? ବଲ୍ ପଡୁଛୁ। 1 1। 2 କୁ ଓଡ଼ିଆରେ କାଁ କହେସନ୍? ଦୁଇ। ସବୁ ତ ଏକା ହେଇଯାଉଁ ବୋଲବେ। ବିଲ ଝିଅ ଭାରି କରି ଚଲିଲା, ସେ ବୁଦ୍ଧି କରି କରିପାରିଲା। ଅଛେ। ଏଗଡ଼ି ଛିଡ଼େଇ ଯାଇଥିବା ଏନ୍ତି ହେଲେ। ଏ ଲିପ୍ସା ପାଗଲା ମିଶି ଯାଉଛନ୍। ସେ ଯେନ୍ ଇଏ କହୁଛେ ପକେଟରେ ହାତ ଦେଇ ଦେବା କଥା, ସେ ଯେନ୍ ଏମିତି ପକେଟରେ ହାତ ଦଉଛି, ଇଏ ବି ଏମିତି। ଏମିତି ସିଧା ରଖ, ଏମିତି। ଟିକେ ଭଲସେ ରଖ, ଏମିତି, ହଁ। ପୁରା ଏମିତି, ଏମିତି। ପୁରା ଏଟା ଖୋଲା। 1, 2, ତୁଇ ବିଲ ଝିଅ ଏପଟ କର। ହଁ, ଏମିତି, ହଁ, ଏମିତି। ଷ୍ଟାର୍ଟ, କୁହ। ଅଧା ଥାଉ, ଅଧା ଥାଉ। ହେତା କର, ହେତା କର, ହେତା କର। ଖୁଆ ତ ମା ଆଗ, ଖୁଆ ତ ମା ଆଗ, ଖୁଆ। ବେଟା କିଛି ଜାଣୁ ନାହିଁ। ହଲା, ଦୁଇ ପଟେ ଚାଲସନ୍। ଫାଷ୍ଟ ଅମି। ମୋହନବତୀ ଫୁକବ କାଁ ଶୁଭରେ, ଅଶୁଭ ହବା ନାଇଁ। ଫଟୋ ଉଠ, ଫଟୋ ଉଠ, ଫଟୋ, ଫଟୋ ଉଠ, ଫଟୋ। ନା, ତୋତେ ଦଉଛେ, କାଇଁ ଏମିତି ହଉଛୁ? ନା। ଯେ ପାଇଲ ଦୁଇଥର ନାଇଁ ମାର ଭାଇ। ଯେ ପାଇଲ ଦୁଇଥର। ଏ, ଯେ ପାଇଲ ଛାଡ଼, ଯେ ପାଇଲ ଛାଡ଼ ହନୁ। ଏ, ଛାଡ଼, ଛାଡ଼, ଯେ ପାଇଲ ସାଇଡ୍ ହୁଅ। ଏ ପୁଅ, ଦାଦା ଆଇଲେ ନେ ଭାଇ, ଦାଦା ଖଣ୍ଡେ ଦେଇକି ଆବୁ ଯା। ଉଲ୍ଟା ଛୁରୀ ପଟୁ କାଟୁଛି, ଆର ପଟୁ କାଟୁଛି। ଉଲ୍ଟିଆ। ସେ ଛୁରୀଟା ତ ଯେନ୍ ପ୍ରକାର ହେଇଛେ। ଇଟା ତୁଇ ଉଠ ତ ଇନୁ। ତୁଇ ଖାଇଲୁ କି ନାଇଁ? ହଁ। ପାଖରେ ଠିଆ ହୁଅ, ଇନେ ଠିଆ ହୁଅ। ପୁଅ, ଇନେ ତୁଇ ଇନକି ଆ, ମଝିକେ ଇନେ ଠିଆ ହୁଅ। ଏପଟେ ସେପଟେ ବାପାକୁ ବୋବା ରୁହ। ମୁଇଁ ମୋର୍ ଖୋଇଦେବି ଗୁଟେ। ଦୁହି ଭାଇ ତକ ଶୁଭ ମା ଖଣ୍ଡେ ଦେଲ? ଧର, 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 ଟିକେ ଆଗ। ତମେ ଖଣ୍ଡେ ନିଅ। ହଁ। ଧର। ଦେ ଫ୍ରି ହାତରେ, ଛଲଛଲା ହାତରେ। ପାଇ କର, ଦାଦା ପାଇ କର, ନାଇଁ ପାଇ କର। ଖାଇଛୁ ବେ? କେତେ ଖାଇଛ, ଆହୁରି କେତେ? ନିହାତି ଥାଉ, ଆଉ କିଏ ବାକି ରହିଲେ ପଛରେ ଦେବି, ଥାଉ। ହେନେ ଥାଉ। ଗାଲରେ ଟିକେ, ନାକରେ ଟିକେ ନାଇଁ ତୋତେ। ଫଟୋ। ମୁଇଁ ନାକରେ ଟିକେ। ଏ, ହେତ୍କି ମଖ, ହେତ୍କି ମଖ। ଦାଢ଼ି ଟିକେ କରିଦେବ। ଉଠ, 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 ଆମେ ଫଟୋଟା ଆଗ ଷ୍ଟୋରି ପକେଇବି, ଉଠ ତମେ। ବସ, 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 ଫଟୋ ଉଠେଇବା, ଜଲ୍ଦି ଉଠେଇ, ବସ। ଉଠ, ଉଠ। କେତେଟା ହୁଲି ହେଲେ ମୁଇଁ ଜାଣି ନାଇଁ ପାରିଲି ହାଡ଼େ। ଯେନ୍ ହୁଲି କାନା ଗୋ? ଫଟୋଟା ଉଠେଇ।